መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብለትነ። ምን ላት መዲነት አስመረ ለህለ ስቱድዮ ቴሌቪዝዮን ኤሪትርያ እግል ዮም ለትዳለ አክባር እግል ንቀድም እግልኩም ቱ። ከዒድ መብሩክ ዲብ እምብል ለእግል ዮም ድሉይ ለህለ አክባር ልትቀደም። ከሰልፍ አርእስ አክባር። ዲብ ምዴርየት ፎሮ ዲብ መዳርስ ለገብአ ፊራሮ ተሐመደ። እት ምዴርየት ቀሮና ሕማም ጥጋዕ እግል ሀወኖት ልትሸቄ ህላ። እት ምዴርየት ሐጋት ዶር ሸዐብ ዲብ ጠለባት መዳርስ ልትሐመድ። ርኢስ አፍጋኒስታን አሽረፍ ቀኒ 500 አስሪን ጠሊባን እግል ልጠለቆ ቀራር ሓለፈ። ሩስያ ጣይራት ሐርብ አምሪካ ምን ስያደታ እንደ ከርፈት በልሰተን። ገሸለት ቫይረስ ኮሮና እት እዲነ ለአሰሕብብ ሀላ። ከገድም ሓይሳም ሙተቅብለትነ ምን አርእስ አክባር ዲብ ተፋሲል አክባር እቅብላም ዲብኩም ህሌና። እት አቅሊም ቅብለት በሐር ቀያሕ ምዲርየት ፎሮ ክዳማት ድራሰት ወመሻረከት ዲብ ዐግሎ ድራሰት እግል አደቀቦት ገብእ ለህለ ጅህድ ክሰእት ፍገሪት ሰኔት ትረከብ ምኑ ክምሰል ህሌት ሸርሐ። ናይ እሊ ተፋሲር አው ተቅሪር ምን መንሱር ዐስማን። ፍገሪት ናይ እሊ ዕልብ መዳርስ ምን ሰለስ ዲብ አርበዕ እብ ወሰኮቱ፣ መሻረከት ደረሰ ህዬ እተ ሐልፈ ሐምስ ሰነት እብ 8.5 ምእታይት ክም ዐባ ለሐበራ መስኡል ተዕሊም ዲበ ምዴርየት መምህር እስማዒል ዐሊ፣ መሻረከት አንሳት ዲብ መአንብታይት ወምግባይት ደረጀት 50 ምእታይት ክም በጽሐት፣ እሊ ህዬ እግለ ፍገሪት ተዕሊም ለገብአት ፋዝዖት ወጅህድ ለወድሕ ክምሰልቱ ሐቆለ ሸርሐ። ዲብ ካልኣይት ደረጀት ለልትርኤ ነቁስ እግል አብጠሮት ዲብ ፈዛዐት ለረከዘ ሽቅል መዓወነት ክም ለአትሐዜ ሐበረ። ዲብለ ምዴርየት ሐድ 70 ምእታይት ምነ ደረሳ ዲበ ዱሉይ እሎም ለሀለ መዳርስ ክም ደርሶ እንደ ሸርሐ ህዬ፣ እትለ ሰነት እላ ዲብ ኡምሌ፣ ደናጉሎ ወዑመር ቃብሬ ሐዳይስ መዳርስ መአንብታይት ደረጀት፣ ዲብ ኢራፋይለ ህዬ ሐቴ ረውደት ክም በነየ ሐቆለ ሸርሐ። እሊ ዲብ ወራታት ደሪስ ወአድረሶት ፍገሪት ዐባይ ክም ወዴ ለቦታ ደማን ሸርሐ። እምበል እሊ፣ መምህር እስማዒል፣ እት ሰነት 2017 እብ ሸማል ትሩድ ዜንጎሃ እንደ ትገልጸጻ፣ ምን ክድመት በረ ጋብአት ለጸንሐት መድረሰት ምግባይት ደረጀት ኢራፋይሌ እንደ ሰኔት ከደማት እግል ተሀብ ዱሊት ክም ህሌት አፍሀማ። ዲብ ምዴርየት ፈሮ እት 14 እዳራት ደዋይሕ መዳርስ ክም ህለያ፣ ቅዌት እግል አብደዮት ለገብአ ጅህድማ ለትትሐመድ ፍገሪት ክም ረከበት ምኑ ለሸርሐ መምህር እስማዒል፣ እብ ፍንቲት ዲበ ሐዳይስ መዳርስ ለዳለ እግለን ድዋራት፣ መሻረከት ወበቃዐት ደረሳህ እግል ዓበዮት ዝያድ ጅህድ ክም ጠልብ ተሐሰበ። እት አቅሊም ቅብለት በሐር ቀያሕ፣ እብ ዓመት ምና ዲብለ አቅሊም ለህለያ 426 መዳርስ፣ ለ80 ምእታይት ዲብ ብሩር ክም ልትረከባ ወሳይቅ ፈሬዕ ውዛረት ተዕሊም ወዴሕ። እት ምዴርየት ጸሮና፣ መጦርለ ሕማም ጥጋዕ እግል ራቀቦት ገብእ ለህላ ዳፈኖት አካናት መትፋራይ ጫጮት ወሰራዮት ሕማም ጥጋዕ ምን ዮም 8 ጁላይ እንደ አንበተ፣ ዲብ 23 ደገጊት ስም ጫጮት ላተ አድውየት ልትረሸረሽ ሀለ። መስኡል መርከዝ ዓፍየት ጸሮና ነርስ ተስፋማርያም ሰመረአብ እግል ኤሪና ዲብ ሀበየ ሐብሬ፣ ለሽቅል እግል ልትዐወት መቅደረት አዳም ካፍየት ወደወ እት ብጉሳም ክምሰል ህለው ዲብ ለሐብር፣ እሊ ልትረሽረሽ ለህላ ስም ጫጮት እስክ ስስ ወርሕ ሰበት ኢፈስድ፣ ሸዐብ ምን ለቃለቅ አብያቱ እግል ልትጀመል አትፋቀደ። ምዴርየት ጸሮና ምነ ሕማም ጥጋዕ ለልትርኤ ዲበን ምዴርያት አቅሊም ግብለት ምንማተ፣ እተ ሐልፋ ሰኖታት ቅሩብ እብለ ገብአ ካድም ዛህረት ጥጋዕ ዲብላ ደህረት ደረጀት ክምሰል ከሬት ነርስ ተስፋማርያም እብ ተውሳክ ወደሐ። እብ ጀህት ብዕደት፣ እስክ እለ ዲብ ምዴርየት ጸሮና ዝያድ 440 ሚሊ ሜትር ለቅያሰ ዝላም ናይ ከረም ክምሰል ሰጀለት፣ ወዲብ መብዝሑ ድዋራትለ ምዴርየት ከረም ሰኔት ክምሰል ህሌት መክተብ ውዛረት ሐርስ ምዴርየት ጸሮና ተአመረት። እት ዮም 27 ጁላይ እባ ዘልመት ዝላም እት እዳረት ደዋይሕ እንዳባ እስቲፋኖስ ወድ 20 ሰነት ሻብ ውሒዝ ክምሰል ገለዩ ወ30 ሄክታር ለገብእ ዝርአት አካኑ ብራቃ ክምሰል ገብአት እት እዳረት ደዋይሕ ዑና ዐንዶማ ሰብዕ ቤት ወ10 ሄክታር አዝርአት እብ ዘሀይፍ ወዝላም ክምሰል ደመረ ወኪል ኤሪና ምነ ምዴርየት ሐበረ። እት ምዴርየት ሐጋት ጠለባት መዳርስ እግል አታማም ወመሕገዘን እግል አትቃላል እብ መዓወነት ሸዐብ ወእዳራቱ በዳሪታት ልትነሰእ ህላ። እብ አሳስ እሊ፣ መአንብተይት ወምግባይት ቤት ምሮ ሐሺሻይ ዘሪባት ሐዳስ ሸቀ እግላ ዲብ ህሌት፣ መሕገዝ ክዳማት ሐዲስ ዐነድር ማይማ ሐል ክምሰል ገብአ እግሉ ተአመረ። ሙዲርለ መድረሰት መምህር ሳሙኤል ብርሃነ እግል ኤሪና ዲብ ሀበየ ሐብሬ፣ ለመድረሰት ዘሪበት ምን ሸቄት ለአ፣ ደረሰ እምበል ረብሸት ድዋራቶም መድረሰቶም እግል ልታብዖ ሰበት ለአተቅደረዮም፣ እብ ከይድ ወለብዕ ሔዋናት በደ ለዐለ ዕጨይመ እት ሓለት ሰኔት ክምሰል ሀላ ሸርሐ። እምበል እሊመ፣ ዲብለ መድረሰት እት ዕምር ንእሾም በክት ተዕሊም እግል ለሐልፈዮም አጀኒት ለጋብአ ክልኦት ፈስል ሐዲስ ልሸቄ ክም ሀላመ እሙር ሀላ። መምህር ሳሙኤል ብርሃነ ደንጎበ፣ ለመድረሰት ለዐለ እግላ መሕገዝ ዝያድ ሰር ምኑ ምንመ ትባልሐ፣ ምን እሊ ወለዐለ ሰናይ ለአትሐዝያ ሰበት ሀላ፣ ሕስር እግል ልትሀየባ፣ ክምሰልሁመ ፍንጡር ለዐለ ደገጊት መትናፈዐት ክዳማት ተዕሊም ጀላብ እግል ልግበእ፣ በርናመጅ ሐየቦት ደገጊት እግል ልሻፈግ ትፋነ። እት ከርስ ዐድ ወካርጅ ለነብሮ፣ እግል ሰከን ወመአሰሳት ለገብእ አብያት ለመልኮ መዋጥኒን እግል ጀሃቶም ሰምሐ እጃር ወደው። ተፋሲሉ ምን አደም ሳልሕ አብ ሐርሽ ልተላለ እግልኩም። እብ አሳስላ ምን እዳረት አቅሊም ምግብ ለበጽሐተነ ሐብሬ፣ ዲብ ምዴርየት ገዘባንዳ ዲብ ጀርመን ለነብሮ አሰይዳ ለተንጉስ መሓሪ ምስል ብእሳ አሰይድ ስብሐቱ ወልደጼን እግል ክልኦት መትካርየት ናይ ክል ክልኦት ወሬሕ፣ ስሜታ እግል ትሰመ ለኢሐዜት እግል ኦሮት መትካርያይ ናይ ኦሮት ወሬሕ፣ አሰይዳ አለም ፊተውራሪ አብርሃ እብ ስሜት መርሑም ብእሳ ተክሌ ገብረየሱስ ዲብ ሐዲሽ ዐዲ እግል ስዕ ሰብ እጃር ናይ ክል ክልኦት ወሬሕ፣ አሰይድ ቴድሮስ ተክሌ ህዬ ዲብ አክርያ እግል ሰለስ ሰብ እጃር ናይ ክል ክልኦት ወሬሕ፣ አሰይድ ስብሐቱ ሀይለማርያም ዲብ ቪላጆ እግል ኦሮት በዐል እጃር ናይ ኦሮት ወሬሕ፣ ዲብ ስዑድያ ለነብር አሰይድ ምሕረተአብ መብረህቱ እግል ኦሮት በዐል እጃር ናይ ሰለስ ወሬሕ፣ ዓይለት መርሑም ቀሺ ገብረመስቀል ብርሃኔ ህዬ እግል 10 መትካርየት ናይ ሰለስ ወሬሕ እጃር አብያት ሱምሓሞም ህለው። እምበል እሊማ፣ ዲብ እዳረት ደዋዬሕ ወክድባ፣ ዓይለት ሽሂድ ዳዊት ፈቶ እግል ክልኦት ሰብ እጃር ናይ ስስ ወሬሕ፣ ቀሺ ሐንስ ገብረገርጊሽ እግል ሰለስ ሰብ እጃር ናይ ክል ክልኦት ወሬሕ፣ አሰይድ ተስፊት አሚነአብ እግል ኦሮት በዐል እጃር ናይ ኦሮት ወሬሕ፣ ስሜቶም እግል ለሀቦ ለኢሐዘው ክልኦት ሰብ አብያት እግል ስስ መትካርየት ኮሮና ምን ዐድነ እስክ በዴ፣ ይርጋለም መብረህቱ እግል ኦሮት በዐል እጃር ናይ ክልኦት ወሬሕ፣ ለተክዳን ቀሺ ሀብተስላሴ እግል ክልኦት መትካርየት ናይ አርበዕ ወሬሕ፣ አሰይድ ሰመረ ጸጋይ እግል ክልኦት መትካርየት አስክ ደንጎባ ናይ ሰነት 2020፣ ወዘነት ተላ ህዬ እግል ሰለስ መትካርየት ናይ ክልኦት ወሬሕ ሰማሕ እጃር ዋድያም እግሎም ህለው። እምበል እሊመ ቀሺ ተወልደ ተስፋይ እግል ስስ መትካርየት ናይ ኦርኦሮት ወሬሕ፣ ሽሻይ ጎይትኦም እግል ሰለስ መትካርየት ናይ ክልኦት ወሬሕ፣ ኤፍሬም ተክለማርያም እግል ክልኦት መትካርየት ናይ ኦሮት ወሬሕ፣ ኪዳን ነጋሽ እግል ክልኦት መትካርየት ናይ ሐምስ ወሬሕ፣ ዳዊት ካሕሳይ እግል ሰለስ መትካርየት እስክ ወሬሕ ዲሰምበር ሰነት 2020፣ አፍወርቂ ገብረክርስቶስ እግል ክልኦት መትካርየት ናይ ሰለስ ወሬሕ፣ አስገዶም አብርሃ እግል ሰለስ መትካርየት ናይ ክልኦት ወሬሕ፣ አለም ወልዳይ እግል አርበዕ መትካርየት ናይ ኦሮት ወሬሕ፣ ሐዳስ ዑቅባጼን እግል ክልኦት መትካርየት ናይ አርበዕ ወሬሕ፣ ስሜታ እግል ትትሰመ ለኢሐዜት መዋጥነት እግል ክልኦት መትካርየት ናይ ክልኦት ወሬሕ፣ ቀሺ በራኪ ተክሌ እግል ክልኦት መትካርየት ናይ ሰለስ ወሬሕ፣ ገብረሐዋርያት ዐንድብርሃን እግል ሰለስ መትካርየት ናይ ክልኦት ወሬሕ፣ ክዳነ ገብራይ እግል ሰለስ መትካርየት ናይ ኦሮት ወሬሕ፣ ተስፋልደት ቀሺ ገብረሂወት እግል ክልኦት መትካርየት ናይ ክልኦት ወሬሕ፣ ተስፉ ማኤል እግል ክልኦት መትካርየት ናይ ክልኦት ወሬሕ፣ መሓሪ ጎደፋይ እግል ክልኦት መትካርየት ናይ ኦሮት ወሬሕ፣ አልማዝ ጸጋይ እግል ክልኦት መትካርየት ናይ ኦሮት ወሬሕ፣ ብርሃነ ፍረዝጊ እግል ክልኦት መትካርየት ናይ ክልኦት ወሬሕ፣ ሰንበቱ ምሕጹን እግል ኦሮት መትካርያይ ናይ ኦሮት ወሬሕ፣ ተስፋለም ገብረሃንስ ህዬ እግል ክልኦት መትካርየት ናይ ክልኦት ወሬሕ እጃር አብያት ሱምሓሞም ህለው። እምበል እሊመ፣ ብርክቲ ቀሺ ተስፋጽዮን እግል ሰለስ መትካርየት ናይ ሰለስ ወሬሕ ወእግል ኦሮት ብዕድ መትካርያይ ህዬ ዲብ እዲነ አስክ ሀላ፣ ስሜታ እግል ትሰመ ለኢሐዜት ዲብ ሰዑድያ ለትነብር እግል ክልኦት መትካርየት ናይ ክልኦት ወሬሕ፣ ለተብርሃን ገብረሂወት እግል ሰለስ መትካርየት ናይ ኦሮት ወሬሕ፣ ገብረአብ ገብረክርስቶስ እግል ክልኦት መትካርየት ናይ ኦሮት ወሬሕ፣ ተስፋይ ቀለታ እግል አርበዕ መትካርየት ናይ ኦሮት ወሬሕ፣ ገብረመስቀል ገብረእዝጋብሄር እግል ስስ መትካርየት ናይ ኦሮት ወሬሕ፣ መስፍን ቀሺ አስፍሃ እግል አርበዕ መትካርየት ናይ ኦሮት ወሬሕ፣ መድሃነ ምክኤል እግል አርበዕ መትካርየት ናይ ኦሮት ወሬሕ፣ ከሰተ ምክኤል እግል ሰለስ መትካርየት ናይ ኦሮት ወሬሕ፣ ቴድሮስ ምክኤል እግል ሰለስ መትካርየት ናይ ኦሮት ወሬሕ፣ እብ ስሜት ተክለ ሀይሌ እግል አርበዕ መትካርየት ናይ ክልኦት ወሬሕ፣ እብ ስሜት ገብረዝጊ አብርሃም እግል ኦሮት መትካርያይ ናይ ሰነት፣ ወልዱ ከበደ እግል ኦሮት መትካርያይ ናይ ኦሮት ወሬሕ፣ ገረህላሰ ተክሌ እግል አርበዕ መትካርየት ናይ ኦሮት ወሬሕ እጃር አብያት ጥሉቃሞም ህለው። እሊ ክእነ ዲብ እንቱ፣ ዲብ ከርቱም ሱዳን ለነብሮ አሰይድ ተክለ ወልደሃንስ ወእሲቱ አሰይዳ ርሻን ባህልቢ፣ ዲብ ባርንቶ እግል ኦሮት መትካርያይ ናይ ሰማን ወሬሕ፣ አሰይድ ታደሰ ብሩሽ እተ ሰነይ እግል ኦሮት መትካርያይ ናይ ሰለስ ወሬሕ፣ እት ከሰላ ለነብር አሰይድ ወልደብርሃን ሀይለአብ እግል ኦሮት መትካርያይ ናይ ሰለስ ወሬሕ፣ እት ገዳርፍ ሱዳን ለነብር አሰይድ መሐመድ ሽፈ ሙሳ ዲብ ጸሎት ምዴርየት ጋለ ነፍሒ ዲብ አብያቱ ለህለው አርበዕ መትካርየት ናይ ኦሮት ወሬሕ፣ እት ፖርት ሱዳን ለነብር አሰይድ ጸጋብርሃን አንገሶም ህዬ ዲብ ጸሮና እግል ኦሮት መትካርያይ ናይ ሐምስ ወሬሕ እጃር አብያት ጥሉቃሞም ህለው። ሓይሳም ሙተቅብለትና አክባር ቀበት ዐድ ዲብ እሊ እንዴ አትማምነ፣ አዜ ዲብ አክባር ካርጅ እግል ንትዐዴ ቱ። ርኢስ አፍጋኒስታን አሽረፍ ቀኒ እብ ሐዲስ 500 አስሪን ጣሊባን እግል ልትጠለቆ ቀራር ሐለፈ። እለ ሐዳስ ምስዳር ጀላብለ ጣሊባን እብ መናሰበት ዒድ አልአድሐ ለነስአያ እግል ሰለስ አምዕል ለአተላሌት ኸጥወት አብጠሎት ዘብጥ ክምሰልተ ርኢስ ቀኒ ሕቡር ህለ። እለ ሐረከት ጣሊባን ምን ዮም 31 ጁላይ ዲብ ፍዕል ክምሰል ትውዕል ለተአከደት ምስዳር፣ እብ ሕኩመት አፍጋኒስታን ከብቴ ክምሰል ረክበት ልትአመር። ርኢስ አሽረፍ ቀኒ ለምስዳር፣ ዲብለ እት ፍንጌ ሕኩመት ወጣሊባን እግል ልግበእ ሕሱብ ለህለ ህድግ አርደት ለተጣፍሕ እግል ትግበእ ሰእየቱ ሸርሐ። ሕኩመት አፍጋኒስታን ወጣሊባን ቀደም እለ ኦረከብ ጀህቱ ብዝሓም አስሪን ክምሰል ጠለቀው ተቃሪር ሸሬሕ። እምበል እሊመ፣ እት ዮም 30 ጁላይ እት እንክር ምፍጋር ጸሓይ አፍጋኒስታን እበ ገብአ ህጁማት ቀናብል አንፋር አምን ሕኩመት ለልትረከቦ እቶም ምን ልውሕድሮ 18 ነፈር ክምሰል ቀተለው ወዐስሮታት ክምሰል ተሓከረው ትነሸረ። ለህጁም ሑድ ሰዖታት ምና ጣሊባን ምስዳር ናይ አብጠሎት ዘብጥ ክምሰል ነስእ እተ ለህበቱ ሸሬሕ ቱ ለጀረ። ምናተ መስኡልየት ለህጁም ለነስአት ጀህት አስክ እለ አለቡ። ሩስያ ድዋራት በሐር ጸሊም ዲብ ስያደት ጀዋ ክምሰል ቀርበያ ለሐበረት ክልኤ ጣይራት ጀሳሰት ናይ አሜሪካ እግል ክርፈት ክምሰል በልሰተን ሸርሐት። ሩስያ እግል እሊ ማሌ 30 ጁላይ ለሐስላ እበ ከስስ እት ቀበት ሐቴ ሳምን ሌጠ አርበዕ ኢነት ዲብ ስያደት ናይ ጀዋ ክምሰል ተዐደያ ለሸርሐተን ጣይራት አሜሪካ ክም በልሰተን ተቃሪር ውዛረት ድፋዕ ናይለ ደውለት ሐበረው። አምሪከ እብ ሰበብ እሊ አስክ እለ ለህበቱ ተውዴሕ ይሀላ። አምሪከ ወሩስየ እብ ሰበብ ጂኦሲያስያይ መሳልሐን እተ ክምሰልሁመ እብ ቀድየት ዩክሬን ወሱርያ ዲብ ክላፍ ዕስክርየት ወዲፕሎማስየት ሽሙማት ክምሰል ህለያ ልትአመር። እብ ደረጀት ዐለም እብ ኮሮና ቫይረስ ለሐመው ዕሙማይ ዕልብ ዲብ ሐድ 17.5 ሚልዮን፣ ዕልብ ለሞተው ህዬ ዲብ ዝያድ 677 አልፍ ክምሰል ወቀለ፣ ዲበ ልሸረሕ ለህለ ዲብ ወክድ እስባንያ እግል ካልእ ምዕለ ዝያድ 2000 ሐዳይስ ሰበት ሰጀለው ዲበ፣ ካልእ ሞጅ ገሽለት እበ ተተአስፍ ደረጀት ዘይድ ክምሰል ሀለ ትሸርሐ። እብ አሳስ ተቃሪር ዓፍየት እተ ሐልፈ 24 ሰዓት ዲብ እስባንያ ዝያድ 2800 ሐዳይስ ለትጸበጠው ክምሰል ሰጀለው፣ እለ ዕልብ እለ ህዬ ለደውለት እተ ሐልፈ ወርሕ ጁን እግለ ዋይደቱ ለዐለት መትገሳይ እት አብያት ሰበት አርሄት ክምሰልቱ ተአመረ። እተ ገሽለት ኮሮና ተአሰሕብብ ዲበን ለህሌት አምሪካ፣ ብራዚል ወህንድመ እተ ሐልፈ 24 ሰዓት 68 አልፍ እት አምሪካ፣ 58 አልፍ እት ብራዚል፣ ክምሰልሁመ 55 አልፍ እት ህንድ ስጁላት ህለያ። እብ ዓመት እት አምሪካ 4.6 ሚልዮን ኮሮና ክምሰል ሐመው፣ ዝያድ 155 አልፍ ህዬ ክምሰል ሞተው ተቃሪር ዓፍየት ወዴሕ። ዲብ ብራዚል 2.6 ሚልዮን ለትጸበጠው ወ91 አልፍ ለሞተው፣ ክምሰልሁመ እት ህንድ 1.6 ሚልዮን ለትጸበጠው ወ36 አልፍ ህዬ ማይታም ክምሰል ህለው ትወደሐ። እብ ጀህት ብዕደት፣ ሕኩመት ፊሊፒን ገሽለት ኮሮና እግል ትራቅብ፣ እት መዲነት ማኒላ ወድዋራታ ናስአቱ ለዐለት ምስዳራት መትገሰይት አብያት፣ አስክ ክፍለት ወርሕ ኦገስት ናይ እለ ሰነት ጎና እት ክሩምቱ ህሌት። ርኢስ ሮድሪጎ ዱተርቴ እተ ለሀበዩ ሸርሕ ሰሓፊ፣ ቻይና ለገብአት ለሰነዐት ፍድይት ድድ ኮሮና ቫይረስ እግል ዐዱ እብልሃ ክምሰል ተህይባታ ገለድ ባይአት ክምሰል ህሌት ለልሐብር። ለፍድይት እት ደነግብ ናይ እላ ሰነት ጎነ ክምሰል ሸቄት እግል መዋጥኒና እብልሃ እግል ልትሀየብ ክምሰልቱ አትአመረት። ከገድም ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እድልያሙ ለዐልነ አክባር ቀበት ዐድ ወካርጅ ዲብ እሊ ታም ሀለ። ወደሐን መዮ።